ܫܠܡܐ ܠܘܟܘܢ ܦܪ̈ܓܢܐ ܡܝܩܪ̈ܐ، ܗܕܝܐ ܟܐ ܚܩܕ ܠܢ ܬܟܪܝܬܐ ܡܢ ܡܝܩܪܬܐ ܣܘܙܢ ܝܘܣܦ، ܐܬܝܬܐ ܝܠܗ ܠܐܟܐ ܠܣܠܡܢܟܐ ܡܢ ܐܬܪܐ. ܒܫܝܢܐ ܐܬܐ ܠܟܝ ܣܘܙܢ ܠܐܣܝܪܝܐ TV. ܒܫܝܢܐ ܓܢܟܝ ܒܣܡܬܐ. ܚܕܟܡܐ ܡܕܥܬ ܠܗ ܓܢܟܝ ܒܘܬ ܐܢܫ̈ܐ ܕܝܢܐ ܦܪܘܓܐ، ܡܢܝ ܝܘܬ ܘܡܐܝܟܐ ܝܘܬ ܐܬܝܬܐ ܘܩܡܘܕܝ ܝܘܬ ܐܕܝܘܡ ܠܐܟܐ؟ ܐܢܐ ܣܘܙܢ ܝܘܣܦ ܚܘܫܒܐ، ܝܘܢ ܡܢ ܐܬܪܐ ܕܥܝܪܩ، ܚܝܢܬܐ ܓܘ ܕܗܘܟ. ܐܬܝܬܐ ܝܘܢ ܠܐܟܐ ܦܝܫܠܝ ܟܬܐ ܒܝܕ ܡܠܦܢܐ ܐܦܪܝܡ ܝܠܕܝܙ، ܩܕ ܗܘܝܢ، ܝܥܢܝ ܚܕܪܬܐ ܓܘ ܕܐܘܐ ܠܘܡܕܐ ܕܟܘܪܣܝܐ ܕܢܝܢܘܐ، ܕܝܠܗ ܚܕ ܫܘܠܐ، ܝܥܢܝ ܚܕܬܐ، ܓܗܐ ܩܕܡܝܬܐ ܗܘܝܐ ܝܠܗ، ܘܣܢܝܩܐ ܝܠܗ ܩܕ ܟܠܢ ܗܘܚ ܡܫܘܬܦܢ̈ܐ ܓܘ ܕܐܘܐ ܫܘܠܐ. ܐܝܓܗ ܠܗܕܟ ܐܢܐ ܐܝܐ ܒܥܘܬܐ، ܝܥܢܝ ܡܢ ܟܠܗ ܠܒܝ ܩܒܝܠܐ ܠܝ ܩܕ ܗܘܝܢ ܠܐܟܐ ܘܚܙܚ ܕܐܟܝ ܒܬ ܗܘܐ ܦܘܠܚܢܐ ܘܕܐܟܝ ܒܬ ܗܘܐ ܫܘܠܐ، ܝܥܢܝ ܩܐ ܕܐܗܐ ܫܘܠܐ. ܪܒܐ ܨܦܝܝ. ܫܡܥ ܠܢ ܐܘܦ ܐܬܝ ܗܕܝܐ ܒܥܒܕܬ PhD ܕܝܟܝ ܠܐܟܐ، ܕܟܬܘܪܐ. ܡܨܝܬ ܐܡܪܬ ܠܢ ܡܘܕܝ ܬܩܪܝܬܐ ܘܡܘܕܝ ܝܠܗ PhD ܕܝܟܝ، ܒܣ ܡܘܕܝ ܝܠܗ؟ ܐܢܐ ܦܪܩܬܐ ܝܘܢ ܩܪܝܢܝ ܕmaster degree ܡܢ ܫܢܬܐ 2014، ܝܠܗ ܒܘܬ English literature. ܘܡܢ ܕܗܝ ܓܗܐ ܘܗܠ ܐܕܝܘܡ ܓܘ ܬܚܡܢܬܝ ܗܘܐ ܩܕ ܝܘܠܦܢܐ ܒܘܫ ܥܠܝܐ، ܝܥܢܝ ܩܕ ܫܩܠܢ PhD، ܠܝܬ ܠܗ ܚܕ ܝܘܬܪܢܐ ܩܕ ܐܢܐ ܐܙܠܢ ܗܪ ܒܬܪ ܠܫܢܐ ܕEnglish، ܣܒܒ ܠܐ ܡܙܝܕܢ ܚܕ ܡܢܕܝ ܒܙܘܕܐ، ܝܥܢܝ ܡܢ ܝܘܠܦܢܐ ܕܐܢܓܠܣܢܝܐ ܘܐܡܪܝܟܝܐ ܘܟܠܗ ܗܡܙܡܢ̈ܐ ܕܠܫܢܐ ܕEnglish. ܠܗܕܟ ܬܚܡܢܬܝ ܗܘܐ ܩܕ ܟܡܐ ܡܨܝܢ ܐܢܐ ܒܚܕ ܐܘܪܚܐ، ܝܥܢܝ ܕܫܩܠܢ ܚܕ ܕܪܓܐ ܥܠܝܐ ܩܐ ܚܕ ܡܢܕܝ ܡܗܝܪܝ، ܝܥܢܝ ܩܐ، ܡܐܟ ܕܐܡܪܚ ܥܒܕܢ ܚܕ ܚܠܡܬ ܩܐ ܐܘܡܬܝ. ܒܝܕܥܝܐ ܕܐܟܝ ܕܗܘ ܦܨܠܐ. ܗܠ ܕܠܚܡ ܠܗ، ܝܥܢܝ ܬܦܩ ܠܝ ܒܡܠܦܢܐ ܐܦܪܝܡ ܝܠܕܝܙ ܒܐܘܪܚܐ ܕܚܕܟܡܐ ܚܒܪ̈ܘܬܐ، ܡܘܕܥ ܠܗܘܢ ܩܐܠܝ ܩܕ ܦܠܚܐ ܝܠܗ ܠܕܐܘܐ ܫܘܠܐ، ܕܦܬܚ ܚܕ department ܚܕܬܐ ܝܢ ܚܕ ܣܗܡܐ ܚܕܬܐ ܓܘ ܕܐܝܐ University ܕܣܠܡܢܟܐ، ܬܚܘܬ ܫܡܐ ܕChair of Nineveh. ܘܠܗܕܟ، ܡܢ ܣܒܒ ܐܢܐ، ܝܥܢܝ ܟܫܝܪܘܬܝ ܐܢܐ، ܝܥܢܝ ܡܢ ܫܢ̈ܐ ܡܢ ܙܒܢܐ، ܠܐ ܒܚܩܪܐ، ܐܝܢܐ ܝܥܢܝ ܥܒܕܘܝܬܝ ܡܒܝܢܝ، ܪܒܐ ܚܫܬܐ ܝܘܢ ܒܬܪ ܫܘܠܐ ܕܦܘܠܚܢܐ ܒܠܫܢܐ ܐܬܘܪܝܐ، ܡܢ ܟܬܒܬܐ ܝܘܢ، ܝܥܢܝ ܗܕܡܬܐ ܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܝܘܢ، ܡܐܟ ܕܐܡܪܝ، ܪܫ ܣܝܘܡܘܬܐ ܕܡܓܠܬܐ ܕܡܥܠܬܐ ܕܦܝܫܐ ܦܠܛܐ ܬܡܐ، ܘܐܝܬ ܠܝ ܟܬܝܒܝܬ̈ܐ، ܐܝܬ ܠܝ ܩܘܪܒܐ ܕܚܡܫܐ ܐܫܬܐ ܟܬܒ̈ܐ ܒܠܫܢܐ ܐܬܘܪܝܐ. ܟܠ ܐܢܐ ܡܢܕܝܢ̈ܐ، ܝܥܢܝ ܡܐܟ ܕܐܡܪܝ ܝܗܒܝ ܠܗ ܚܕ ܢܣܝܢܐ ܒܙܘܕܐ ܩܕ ܐܙܠܢ ܐܢܐ ܒܬܪ ܝܘܠܦܢܐ ܕܠܫܢܐ ܐܬܘܪܝܐ، ܡܢ ܣܒܒ ܝܠܗ ܚܕ ܢܝܫܐ. ܚܫܒܢ ܚܕ ܢܝܫܐ ܪܒܐ ܚܝܠܢܐ ܘܪܒܐ ܓܢܒܪܐ ܝܠܗ ܩܕ ܐܘܡܬܢ ܣܢܝܩܬܐ ܝܠܗ، ܝܥܢܝ ܟܡܐ ܕܝܗܒܚ، ܟܡܐ ܕܦܠܚܚ ܐܚܢܝ ܓܘ ܓܓܠܐ ܕܠܫܢܐ، ܓܘ ܓܓܠܐ ܕܣܦܪܘܬܐ، ܓܓܠܐ ܕܡܪܕܘܬܐ، ܝܥܢܝ ܒܟܠ ܓܓܠܐ ܕܝܠܗ، ܡܨܚ ܡܬܚ ܚܕ، ܕܐܡܪܚ ܚܕ ܟܐܦܐ ܓܘ ܕܗܘ ܒܢܝܢܐ ܕܝܘܚ ܒܒܢܝܐ ܝܠܗ ܩܕ ܡܛܚ ܠܕܗܘ ܢܝܫܐ ܕܝܘܚ ܟܠܢ، ܝܥܢܝ ܒܣܢܝܩܐ ܕܡܛܚ ܐܠܗ ܕܝܗ ܐܕܝܘܡ ܝܘܡܐ. ܐܝܓܗ ܡܐܟ ܕܐܡܪܝ ܗܘܐ ܠܗ ܠܚܡ ܠܗ ܩܕ ܐܗܐ ܡܢܕܝ ܒܗܘܝܐ ܝܠܗ ܠܐܟܐ. ܘܡܢ ܩܕܡ ܚܕ ܫܢܬܐ ܘܦܠܓܐ ܐܢܐ ܡܫܘܪܐ ܠܝ، ܝܥܢܝ ܘܪܩܝ ܡܪܝܘܙܐ، ܝܥܢܝ ܩܐ ܕܐܝܐ ܩܒܠܬܐ. ܘܫܟܝܪܐ ܫܡܐ ܕܐܠܗܐ، ܝܥܢܝ ܦܝܫ ܠܝ ܩܒܝܠܬܐ ܓܘ ܕܐܝܐ university، ܓܘ ܕܐܝܐ ܒܝܬ ܨܘܒܐ ܕܣܠܡܢܟܐ. ܘܣܗܡܐ ܙܘܕܐ ܗܘ ܡܢܕܝ ܒܘܫ ܡܚܕܝܢܐ ܝܠܗ ܩܕ ܐܢܐ، ܝܥܢܝ ܒܬ ܐܙܠܢ ܒܬܪ ܝܘܠܦܢܐ ܕܐܢܐ ܡܚܘܒܢܗ، ܘܩܕ ܝܗܒܢ ܟܠ ܚܝܠܝ ܘܟܠ ܡܢܕܝ ܕܐܝܬ ܠܝ، ܝܥܢܝ ܩܕ ܡܪܡܢ ܪܫܐ ܕܒܢܝ̈ ܐܘܡܬܝ ܡܢ ܚܕ ܓܒܐ، ܘܚܕ ܓܗܐ ܐܚܪܬܐ ܩܕ ܗܘ ܚܠܡܬ ܕܝܗܘܐ ܓܘܝ، ܐܢܐ ܟܡܐ ܫܢ̈ܐ ܐܢܐ ܣܦܪܬܐ ܝܘܢ، ܝܥܢܝ ܒܝܠܝ ܡܟܡܠܢܗ، ܡܛܐ ܠܗ ܥܕܢܐ ܕܝܗ ܗܕܝܐ. ܛܢܢܬܐ ܕܡܢܬܢ ܡܢ ܟܠܗ ܗܝܪܢܝ، ܛܢܢܬܐ ܕܡܢܬܢ ܡܢ ܟܠܗ ܕܝܢܐ ܟܠܝܐ، ܝܥܢܝ ܕܒܝܩܐ ܒܚܨܝ ܘܝܥܢܝ ܡܘܡܛܝܐ ܠܝ ܠܕܐܘܐ ܡܢܕܝ. ܫܟܪܢ ܪܒܝ ܐܦܪܝܡ ܝܠܕܙ ܪܒܐ ܪܒܐ ܠܟܠܗ ܐܦ ܥܘܕܪܢܐ ܕܝܠܗ ܡܘܚܙܝܐ ܩܐܠܝ، ܝܥܢܝ ܕܩܒܠ ܠܝ ܓܘ ܕܐܗܐ ܫܘܦܐ. ܘܒܚܝܠܐ ܕܐܠܗܐ ܬܘܚ ܡܢܬܝܢ̈ܐ ܓܘ ܕܗܘ ܡܢܕܝ. ܒܚܝܠܐ ܕܐܠܗܐ ܘܐܠܦܐ ܒܪܝܟܐ، ܘܐܝܬܠܢ ܪܒܐ ܪܒܐ ܐܝܩܪܐ ܕܚܙܚ ܡܢ ܐܢܫ̈ܐ ܕܐܘܡܬܢ ܥܒܕܐ ܝܢܐ، ܡܛܝܐ ܝܢܐ ܕܐܢܝ ܕܪ̈ܓܐ ܪ̈ܡܐ، ܘܒܘܫ ܣܗܡܐ ܙܘܕܐ ܕܚܙܚ ܢܝܫ̈ܐ، ܝܥܢܝ ܒܟܬܬ̈ܐ ܕܝܢ، ܝܥܢܝ ܢܝܫ̈ܐ ܕܝܢ ܒܠܟܐ ܠܐ ܪܒܐ ܝܣܦܩܝ ܗܪ ܒܘܬ ܗܘܝ ܠܗ ܒܟܠ ܦܬܝܐ ܡܢܕܝ ܚܙܚ ܠܗ ܪܚܩܐ ܝܢܐ ܡܢ ܕܐܘܐ ܡܢܕܝ. So ܐܝܬܠܢ ܪܒܐ ܐܝܩܪܐ ܕܡܚܙܚ إنه ܐܘܦ ܢܝܫ̈ܐ ܕܝܢ ܡܨܝ ܡܛܝ ܒܕܘܟܢ̈ܐ ܪܒܐ ܪ̈ܡܐ. ܐܝܐ ܚܕ ܡܢ ܡܢܕܝܢ̈ܐ ܒܘܫ ܚܝܠܢ̈ܐ ܩܕ ܝܗܒܚ ܚܕ ܛܘܦܣܐ ܩܐ ܢܫ̈ܐ ܐܚܪ̈ܢܐ ܕܢܦܠܝ ܒܬܪ ܝܘܠܦܢܐ. ܝܥܢܝ ܐܝܟ ܓܘ ܟܠ ܝܘܠܦܢܐ ܕܐܝܬ، ܐܝܟ ܡܨܝܬܐ ܗܘ ܡܢܕܝ ܕܡܚܒܝ، ܓܪܓ ܐܙܠܝ ܒܕܗܝ ܐܘܪܚܐ ܣܒܒ ܣܢܝܩܐ ܝܘܚ ܐܚܢܝ ܐܝܟ ܟܢܘܫܝܐ ܐܬܘܪܝܐ، ܐܝܟܐ ܕܝܘܚ، ܝܥܢܝ ܠܐ ܐܚܟܝ ܐܘܪܙܐ ܗܘܐ ܡܛܝܐ ܕܪܓܐ ܥܠܝܐ، ܣܢܝܩܐ ܝܘܚ ܐܘܦ ܒܟܬܬ̈ܐ ܐܘܦ ܢܩܒ̈ܐ ܡܛܝ ܕܪܓܐ ܥܠܝܐ، ܫܩܠܝ ܫܘܦܢ̈ܐ ܒܣܝܡ̈ܐ، ܩܐ ܥܒܕܝ ܗܝ ܚܠܡܬ ܣܢܝܩܬܐ ܒܐܘܪܚܐ ܕܝܘܠܦܢܐ، ܡܛܝ ܘܡܡܛܝ ܢܝܫ̈ܐ ܛܒ̈ܐ ܩܐ ܕܪ̈ܐ ܕܐܬܝܢ̈ܐ، ܝܥܢܝ ܩܐ ܝܠܝܗܝ، ܢܘܓܝܗܝ، ܩܐ ܕܐܢܝ ܕܝܢܐ ܐܬܝܢ̈ܐ ܡܢ ܒܬܪ ܡܢܝܗܝ. ܐܝܐ ܘܠܝܬܐ ܕܟܠ ܚܕ ܡܢܢ ܝܠܗ. ܘܐܚܢܢ ܐܝܟ ܐܬܘܪ̈ܝܐ ܝܘܚ ܚܕ ܟܢܘܫܝܐ ܡܘܪܕܢܐ ܚܫܒܢ، ܓܪܓ ܠܐ ܦܪܫܚ. ܝܥܢܝ ܐܝܟ ܕܐܝܬܢ ܙܕܩܐ ܩܐ ܐܘܪܙܐ، ܐܘܦ ܩܐ ܒܟܬܬ̈ܐ ܓܪܓ ܗܘܐ ܙܕܩܐ ܗܪ ܗܕܟ. ܘܡܢ ܓܒܐ ܐܚܪܢܐ ܒܐܡܪܢ ܩܐ ܟܠ ܢܩܒܐ، ܩܐ ܟܠ ܒܟܬܐ ܚܪܙܦ ܘܚܘܫ ܘܡܬܩܬܩ ܠܬܪܥܢܐ، ܠܐ ܣܦܪ ܩܕ ܐܘܪܙܐ ܒܐܡܪ ܠܟܝ ܗܝܘ. ܓܢܟܝ ܓܪܓ ܐܙܠܬ ܘܐܝܓܗ ܒܡܛܝܬ. ܘܐܝܓܗ ܕܡܛܝܬ ܐܚܢܢ ܪܫܢ ܪܡܐ ܒܬ ܗܘܐ ܟܠܢ ܒܐܝܩܪܐ، ܝܥܢܝ ܩܒܠܚ ܠܗ ܐܝܟܐ ܡܕ ܗܘܝܐ ܘܓܘ ܟܠ ܓܓܠܐ ܕܝܠܗ، ܓܘ ܟܠ ܝܘܠܦܢܐ ܕܫܩܠܐ، ܡܢ ܣܒܒ ܗܪ ܐܝܬ ܚܕ ܡܢܕܝ ܡܢ ܒܬܪ ܕܝܗ ܒܬ ܗܘܐ ܛܒܐ ܩܐ ܟܠܗ ܒܢܝ̈ ܐܘܡܬܐ. ܗܘܬ ܪܒܐ ܒܣܝܡܬܐ ܕܐܝܐ ܐܓܪܬܐ ܕܝܠܗ ܕܘܙܘܬܐ ܪܒܐ ܐܠܨܝܬܐ. ܒܣ ܕܝܪܢ ܒܠܟܐ ܩܕ ܐܝܐ ܐܢܬ ܒܬ ܥܒܕܬ PhD ܕܝܟܝ ܝܠܗ، ܝܥܢܝ exactly ܓܘ ܡܘܕܝ ܝܠܗ؟ ܐܢܐ ܐܚܪܢܐ، ܠܢ، ܝܥܢܝ ܓܘ ܚܝܠܝ ܬܚܡܢܬܐ ܝܘܢ ܩܕ ܝܠܗ ܓܘ ܣܦܪܝܘܬܐ ܐܬܘܪܝܬܐ. ܬܡܐ ܒܫܩܠܢ، ܠܐ ܝܠܗ، ܝܥܢܝ ܓܒܐ ܕܠܫܢܐ. ܐܝܢܐ ܐܝ ܣܦܪܝܘܬܐ ܐܝܬ ܓܘܗ ܠܫܢܐ. ܝܥܢܝ ܬܪܘܝ ܡܢܕܝܢ̈ܐ ܒܬ ܗܘܝ ܓܘ ܚܕ ܡܢܕܝ، ܝܥܢܝ ܓܘ ܚܕ ܓܓܠܐ، ܝܥܢܝ ܩܪܝܢ ܠܗܘܢ ܡܚܕܕܐ. ܒܚܝܠܐ ܕܐܠܗܐ ܡܢܬܝܢܬܐ ܒܬ ܗܘܝܐ، ܣܒܒ ܐܢܐ ܐܘܐ ܫܘܠܐ ܡܢ ܓܠܕܐ ܡܘܬܒܬܢ ܓܘ ܒܠܝ، ܝܥܢܝ ܡܘܪܝܙܬܢ ܟܠܗ ܡܢܕܝܢ̈ܐ، ܚܫܒܢ ܠܐ ܫܩܠ ܪܒܐ ܥܕܢܐ ܡܢܝ، ܝܥܢܝ ܩܕ ܦܪܩܢܗ، ܘܒܚܝܠܐ ܕܐܠܗܐ، ܝܥܢܝ ܒܬ ܗܘܝܢ ܡܢܬܝܢܬܐ ܓܘܗ، ܘܒܬ ܗܘܐ ܚܕ ܡܢܕܝ ܚܕܬܐ، ܒܐܘܪܚܐ ܦܝܫܬ ܠܗ؟ ܝܥܢܝ ܕܝܪܬ ܠܐܬܪܐ، ܡܢ ܐܬܪܐ ܒܩܪܝܬ؟ ܠܐ ܝܕܥܢ ܕܐܟܝ ܝܠܗ، ܡܢ ܣܒܒ ܫܠܢ ܥܒܪܬܐ ܓܘ ܕܐܢܝ، ܝܥܢܝ ܬܓܒܪ̈ܝܬܐ ܓܪܓ ܦܪܩܚ ܡܢ ܠܘܡܕܐ، ܒܝܬܒܢ ܡܢ ܪܒܝ ܐܦܪܝܡ، ܒܬ ܣܙܓܪܚ، ܝܥܢܝ ܕܐܟܝ ܒܬ ܗܘܝܐ، ܒܠܟܐ ܚܕܟܐ ܠܐܟܐ ܚܕܟܐ ܬܡܐ، ܣܒܒ ܬܡܐ ܐܝܬ ܠܝ ܫܘܠܢ̈ܐ، ܝܥܢܝ ܓܪܓ ܥܒܕܢܗ. ܘܐܢ ܗܘܝܐ ܚܕ ܫܢܬܐ ܩܐ ܩܪܝܢܐ ܠܐܟܐ ܒܬ ܗܘܝܐ، ܐܢܐ ܒܕܒܚܢ ܟܠ ܡܢܕܝ ܩܕ ܗܘܝܢ ܠܐܟܐ ܩܐ ܕܗܘ ܩܪܝܢܐ. ܘܡܢ ܒܬܪ ܗܕܟ ܟܬܒܬܐ ܕdissertation، ܝܥܢܝ ܚܫܒܢ ܡܨܝܐ ܒܬ ܗܘܝܢ ܬܡܐ ܚܕܟܐ ܠܐܟܐ ܘܚܕܟܐ ܬܡܐ، ܝܥܢܝ ܗܠ ܦܪܩܢܗ. ܘܒܚܝܠܐ ܕܐܠܗܐ، ܝܥܢܝ ܒܬ ܗܘܚ ܡܨܝܢ̈ܐ. ܒܚܕ ܒܚܝܠܐ ܕܐܠܗܐ ܡܢܕܪܫ ܒܓܕ ܫܩܠܬ ܠܗ PhD ܕܝܟܝ. ܒܣܡܬܐ. ܒܣܡܬܐ. ܐܝܬܠܢ ܪܒܐ ܐܝܩܪܐ ܒܝܟܝ ܚܕܐ ܓܗܐ ܐܚܪܬܐ، ܘܒܚܝܠܐ ܕܐܠܗܐ ܚܙܚ ܒܘܫ ܪܒܐ ܡܢ ܐܢܫ̈ܐ ܒܐܬܝܐ ܠܐܟܐ، ܒܩܪܝܐ ܓܘ Chair of Nineveh، ܓܘ ܟܘܪܣܝܐ ܕܢܝܢܘܐ. ܣܒܒ ܠܙܡ ܠܢ ܚܫܒܬܝ ܐܘܦ ܐܢܬܝ ܦܘܝܬ ܡܢܝ ܒܗܘ ܡܢܕܝ. ܐܚܢܢ ܣܢܝܩܐ ܝܘܚ ܚܕ ܡܢ ܐܢܫ̈ܐ ܕܝܢ ܬܘܕܝ ܐܝܐ majority ܕܝܗܝ ܒܘܬ ܡܢܕܝܢ̈ܐ ܕܝܢܐ، ܒܘܬ ܬܫܥܝܬܐ ܕܝܢ، ܒܘܬ ܠܫܢܢ، ܠܙܡ ܠܢ ܐܢܫ̈ܐ ܕܥܒܪܝ ܓܘ ܕܐܢܝ ܡܢܕܝܢ̈ܐ. So ܗܕܝܐ ܪܒܐ ܚܕܝܬܐ ܕܚܙܐ ܠܝ، ܐܢܐ ܐܘܦ ܐܢܐ ܬܚܡܢܬܝ إنه ܕܐܝܢ ܚܝ ܡܩܪܝܢ ܠܐܟܐ ܗܕܝܐ ܕܚܙܝܢ ܩܕܡ ܝܗܒܬ ܠܝ ܒܘܫ ܣܒܪܐ ܕܗܘܝܢ ܠܐܟܐ. ܒܣܡܬܐ ܪܒܐ. ܐܘܐ ܝܠܗ ܢܝܫܝ ܩܕܡܝܐ. ܝܥܢܝ ܒܘܫ ܡܢ إنه ܐܢܐ ܒܫܩܠܢ ܚܕ ܫܡܐ ܝܢ ܚܕ ܫܘܦܐ ܠܐ ܝܠܗ ܐܝܢ، ܐܝܢܐ ܒܘܫ ܙܘܕܐ ܩܕ ܡܚܦܛܝ. ܝܥܢܝ ܝܗܒܢ ܚܘܦܛܐ ܩܐ ܚܕܟܡܐ ܐܚܪ̈ܢܐ ܕܓܫܩܝ، ܝܥܢܝ ܐܠܝ ܘܚܙܝ ܐܢܐ ܡܘܢ ܥܒܕܐ، ܐܘܦ ܐܢܝ ܐܙܠܝ ܡܫܟܚܝ، ܝܥܢܝ ܚܘܫ ܛܥܝ ܒܬܪ ܐܘܪܚܐ ܕܐܢܝ ܚܙܝ ܠܗ ܓܢܝܗܝ ܬܡܐ. ܝܥܢܝ ܐܢܐ ܡܘܫܟܚ ܠܝ، ܐܢܐ ܝܥܢܝ ܫܩܠܬܢ ܪܒܐ ܝܘܠܦܢ̈ܐ ܐܚܪ̈ܢܐ، ܐܝܢܐ ܓܢܝ ܚܙܝܐ ܠܝ ܓܘ ܕܐܝܐ ܐܘܪܚܐ، ܐܝܓܗ ܝܥܢܝ ܚܫ ܠܝ ܒܬܪܗ. ܐܝܓܗ ܒܗܝܒܝ ܝܘܢ ܟܠ ܚܕ ܢܩܒܐ ܟܡܐ ܕܡܨܝܐ ܐܙܠܐ ܠܩܕܡܐ ܘܟܠܢ ܒܣܢܕܚ ܠܗ ܗܝ ܥܕܢܐ ܘܟܠܢ ܒܬ ܗܘܚ ܡܢܗ ܕܝܗ ܩܕ ܗܘܝ ܡܢܬܝܢ̈ܐ. ܐܝܟ ܕܐܡܪܚ ܟܢܘܫܝܐ ܣܢܝܩܐ ܝܠܗ ܠܟܠܗ ܕܐܢܝ ܐܢܫ̈ܐ. ܗܘܬ ܪܒܐ ܒܣܝܡܬܐ ܠܥܕܢܟܝ. ܒܥܝܬ ܚܕ ܡܢܕܝ ܐܚܪܢܐ ܐܡܪܬ ܠܗ، ܝܢ ܡܢܕܝ ܩܐ ܦܪ̈ܓܢܢ، ܡܨܝܬ ܐܡܪܬ ܐܢ ܒܥܝܬ. ܝܥܢܝ ܬܗܘܝܬܘܢ ܒܣܝܡ̈ܐ ܪܒܐ ܩܕܡܝܐ ܠܕܐܝܐ ܬܦܩܬܐ، ܚܕܐ ܓܗܐ ܐܚܪܬܐ ܚܕܐ ܕܘܟܬܐ ܒܣܝܡܬܐ ܝܠܗ ܓܘ ܕܐܝܐ ܣܠܡܢܟܐ، ܝܠܗ ܚܕܐ ܡܕܝܢܬܐ ܬܫܥܝܬܢܝܬܐ، ܒܝܗܒܢ ܝܠܗ ܚܕ energy ܒܙܘܕܐ، ܝܥܢܝ ܕܐܡܪܚ، ܩܕ ܐܢܫܐ ܐܙܠ ܠܩܕܡܐ. ܘܗܪ ܒܕܗܝ ܥܕܢܐ ܒܛܠܒܐ ܝܘܢ ܡܢ ܟܠ ܚܕܐ ܐܬܪܐ، ܡܢ ܟܠ ܚܕܐ ܢܩܒܐ، ܟܠ ܚܕ ܝܨܘܦܐ، ܐܢ ܐܘܪܙܐ ܗܘܐ، ܐܢ ܢܩܒܐ ܗܘܝܐ، ܕܐܟܠܝ ܚܕ ܡܢܕܝ ܝܘܠܦܢܐ ܟܡܐ ܕܡܨܝ، ܣܗܡܐ ܙܘܕܐ، ܐܢ ܕܠܐ ܡܨܝ ܡܛܝ ܠܕܪܓܐ ܥܠܝܐ، ܝܥܢܝ ܗܘ ܡܢܕܝ ܕܡܨܝ ܐܠܗ، ܫܩܠܝ ܠܗ ܩܐ ܝܘܬܪܢܐ ܕܒܝܬܘܬܐ ܕܝܗ، ܩܐ ܝܘܬܪܢܐ ܕܓܢܗ ܕܝܗ ܐܢܫܐ، ܒܚܪܬܐ ܩܐ ܝܘܬܪܢܐ ܕܟܠܗ ܥܡܐ ܐܝܟܐ ܕܝܢܐ. ܒܗܝܒܝ ܝܘܢ ܩܕ ܐܗܐ ܩܠܐ، ܝܥܢܝ ܐܘ ܒܪܩܠܐ ܡܛܐ ܠܟܠ ܚܕ ܘܫܡܥ ܘܕܐܙܠ ܠܩܕܡܐ ܒܕܐܘ ܫܘܠܐ ܩܐ ܡܢܬܝܬܐ. ܒܣܝܡܐ ܪܒܐ ܠܕܐܝܐ ܐܓܪܬܐ ܕܝܟܝ. ܦܪ̈ܓܢܐ ܡܝܩܪ̈ܐ، ܐܝܬ ܗܘܐ ܡܢܘܟܘܢ ܣܘܙܢ ܝܘܣܦ، ܘܗܘܝܬܘܢ ܪܒܐ ܒܣܝܡ̈ܐ، ܬܝܬܘܢ ܦܝܫܐ ܡܢܢ.